ເຂົ້າຍຳແດງ ຕຽມອາຫານ. ນີ້ເປັນຊີ້ນ ຊີ້ນທີ່ມາຊອຍເຮັດຂົ້ວ. ແບບຊີ້ນຕິດມັນນະ ໃນຂົ້ວກິນແລງ. ມື້ນີ້ຮອບແລງ ຝົນກໍຕົກດີຂະໜາດຊ່ວງນີ້ ຊ່ວງເຊົ້າຊ່ວງແລງ ຕົກບໍ່ຢຸດບໍ່ເຊົາ. ຊ່ວງເຊົ້າກ່ອນໄປງານກໍຕົກ ຊ່ວງແລງອີກ ກ່ອນຊິແຈ້ງອີກ ຕົກດີຂະໜາດ. ນີ້ທີ່ວ່ານ້ຳບໍ່ຖ້ວມເສັ້ນທາງໄປທຳງານເນາະ. ນີ້ຄືຊີ້ນທີ່ຕຽມຊອຍຂົ້ວກິນແລງຫັ້ນແຫຼະ ແຕ່ວ່າຊອຍໄວ້ກ່ອນເນາະ. ແກັສກໍເບິດ ຕອນນີ້ເມຍກໍຍັງໄປເຕີມແກັສຢູ່. ໃຫ້ເມຍໄປເຕີມແລ້ວພຸ້ນເລີຍ ເຮົາໄປຕະຫຼາດມານີ້. ປະມານນີ້ແຫຼະ ຊີ້ນຕິດມັນນີ້ແຫຼະ ແຕ່ວ່າຕົ້ມແລ້ວມັນແຊບ ມັນມັນນະ. ຂົ້ວກິນນຳຂ້າວ ບໍ່ຕ້ອງເຮັດຫຼາຍດອກ. ສຽງກ້ອງແກ້ງຄືຊິແມ່ນເມຍມາແລ້ວທຸກຄົນ. ໂອເຄ ເຮົາກໍພໍເທົ່ານີ້ແຫຼະ ພໍເນາະ. ຕຽມກະທະນະ. ໂອເຄ ເມຍຄືຊິມາເຕີມແກັສນະ ນີ້ ແມ່ນເນາະ. ຍັງມາເຕີມແກັສຢູ່ນະ ເມື່ອຍເພິ່ນວ່າ. ຊື້ຫຍັງມາແດ່ເນາະ? ໂມ ແຕງໂມເນາະທຸກຄົນເດີ. ມືດຟ້າມືດຝົນທຸກຄົນເດີ ຄືຝົນຕົກ. ປະຕູຫ້ອງບໍ່ທັນໄດ້ເປີດຊ້ຳ. ມາຕ່າງຄົນຕ່າງໄປເນາະ ມາກໍບໍ່ເຫັນເມຍ ເມຍກໍໄປເຕີມແກັສມາແລ້ວ. ຂອງຝາກຈາກເມຍນີ້ ແຕງໂມໜ່ວຍໃຫຍ່ທຸກຄົນເດີ ລູກໂຕໆເນາະ. ເມຍເຕີມແກັສ. ອີ່ຫຍັງ? ໂຄງໄກ່ ໂຄງໄກ່ທອດທີ່ມາ ມື້ນີ້ຊື້ບັກຖົ່ວ 10 ບາດ. ບັກຖົ່ວເຂົາກໍແຖມໝາກເລັ່ນ ແຖມໝາກພິກໃຫ້ພ້ອມນີ້ 10 ບາດນີ້. ເຂົາຖາມວ່າຊິເອົາມາຕຳບໍ່? ແມ່ຄ້າຖາມວ່າຊິເອົາມາຕຳບໍ່? ແມ່ນວ່າແມ່ຄ້າຈັດໃຫ້ເລີຍ ພວກມາຊິຊື້ໝາກເລັ່ນ 10 ບາດນັ້ນນະ ໝາກເລັ່ນໜ່ວຍແດງໆ. ແມ່ຄ້າເຄີຍຊື້ປະຈຳນຳເພິ່ນນະ ເພິ່ນເລີຍຖາມວ່າຊິເອົາເມືອຕຳບໍ່? ແມ່ນ ເພິ່ນກໍເລີຍຈັດໃຫ້ເລີຍ. ມີທັງໝາກພິກພ້ອມເລີຍມື້ນີ້ ໝາກນາວແຖມອີກ ມາຈັກໜ່ວຍ ໝາກນາວແຖມສາມໜ່ວຍ. ແມ່ຄ້າໃຈດີ ຄືຊື້ປະຈຳ ປະຈຳເລີຍ. ພໍດີແລ້ວໄປເລີຍນະ 10 ບາດ ໄດ້ທັງໝາກເລັ່ນ ໄດ້ທັງໝາກນາວ ໝາກພິກຄົບ. ບາງຄັ້ງເຂົາກໍຊື້ອີ່ຫຍັງ ຊື້ໝາກຖົ່ວ ເພິ່ນກໍແຖມໝາກແຕງໃຫ້ອີກເປັນຖົງເດ້. ແມ່ຄ້າໃຈດີທຸກຄົນເດີ. ຊ່ວງແລງເຮົາກໍຊິຊອຍຊີ້ນຕຽມປາແມ່ນເຮັດນີ້ແຫຼະ. ນີ້ລະ ເມຍເອົາເຕົາແກັສມາແລ້ວທຸກຄົນເດີ. ເຮົາກໍຊິຄ້າງໝໍ້ເຂົ້າກ່ອນ ອາດຊິລັງແກັສກ່ອນທຸກຄົນເດີ. ຕິດຕັ້ງຫົວແກັສກ່ອນເນາະ ເຮົາກໍຊິລົງມືໜຶ້ງເຂົ້າເລີຍທຸກຄົນ. ໂອເຄ ຂອບຄຸນທຸກການຮັບຊົມເດີ ຊ່ວງແລງໆເນາະ ຕອນເລີກງານ 5 ໂມງມື້ນີ້ ກັບພັນລະຍາສຸດທີ່ຮັກຕາມເຄີຍທຸກຄົນເດີ. ກໍຊິປະມານນີ້ແຫຼະ ຝາກໃຫ້ເດີ ຝາກໃຫ້ກຳລັງໃຈພີ່ນ້ອງເດີ. ມາ.